ວັນອາທິດນີ້ຈະເປັນການເປີດຕົວບ້ານໃຫຍ່ ບິກເນມ ຂອງພູມໃຈໄທ ຂອງຕະກູນໃຫຍ່ ຢ່າງນ້ອຍເນີ້ຍ ສາມຕະກູນ. ອັນແລກ ຄຸນທັອບ ວະລາວຸດ ສິລະປະອາຊາ ຫົວໜ້າພັກຊາດໄທພັດທະນາ ເຊື່ອວ່າວັນອາທິດຈະມາສະແດງຕົວແລ້ວກັນ ເພາະຍັງຍ້າຍໄມ່ໄດ້ ເພາະວ່າຍັງຢູ່ພັກເດີມ ຈະມາສະແດງຕົວວ່າຈະມາຢູ່ພັກພູມໃຈໄທ ແລະ ວັນອາທິດນີ້ແຫຼະ ວັນໜ້າມັນຈະມີການເປີດຕົວພັກຈາກຊົນບຸລີ ຈາກຕະກູນຄຸນປຶ້ມ ຊົນບຸລີນະຮະ ລູກຊາຍກຳນັນເປາະສາມສີ່ຄົນເນີ້ຍນະຮະ ແລ້ວຍັງໄມ່ພໍ ຄຸນສຸຊາດ ຊົມກິ່ນ ອະດີດລູກນ້ອງຂອງຄຸນປຶ້ມ ແລ້ວຕອນນີ້ກໍເປັນປີກ ຕອນທີ່ມາຕັ້ງຕົວເປັນອິດສະຫຼະແລ້ວແຂ່ງກັນເອງນະ ຄຸນສຸຊາດ ຊົມກິ່ນ ກໍຈຳຕ້ອງມາຢູ່ພັກພູມໃຈໄທ ຮ່ວມກັບຕະກູນຄຸນປຶ້ມທີ່ຊົນບຸລີ ທັງໝົດນີ້ຢູ່ກັບພູມໃຈໄທ.